ႁဵတ်းၼႆ ဢၢင်ႈၵႄႈ လိူင်ႈမၢၵ်ႇမႆႉၸွမ်းၵၼ်ၶႃႈ။ Gooseberry မၢၵ်ႇၶၢမ်။ Gooseberry မၢၵ်ႇၶၢမ်။ Passion fruit မၢၵ်ႇမူင်ႈၶိူဝ်း။ Passion fruit မၢၵ်ႇမူင်ႈၶိူဝ်း။ Mangosteen မၢၵ်ႇမႅင်းၵတ်ႉ။ Mangosteen မၢၵ်ႇမႅင်းၵတ်ႉ။ Fig မၢၵ်ႇၽၵ်းဝႃႈ။ Fig မၢၵ်ႇၽၵ်းဝႃႈ။ Lychee မၢၵ်ႇလိၼ်ႉၸီႇ။ Lychee မၢၵ်ႇလိၼ်ႉၸီႇ။ Pineapple မၢၵ်ႇၵဵင်။ Pineapple မၢၵ်ႇၵဵင်။ Papaya မၢၵ်ႇသၢင်းၽေႃး။ Papaya မၢၵ်ႇသၢင်းၽေႃး။ Pomegranate မၢၵ်ႇသၢင်ႈ။ Pomegranate မၢၵ်ႇသၢင်ႈ။ Peach မၢၵ်ႇမူၼ်ႇ။ Peach မၢၵ်ႇမူၼ်ႇ။ Quince မၢၵ်ႇပိၼ်း။ Quince မၢၵ်ႇပိၼ်း။ Dragon fruit မၢၵ်ႇႁွၼ်ၼၵႃး။ Dragon fruit မၢၵ်ႇႁွၼ်ၼၵႃး။ Lime မၢၵ်ႇၽႃႈ။ Lime မၢၵ်ႇၽႃႈ။ Damson မၢၵ်ႇမၢၼ်ႈ။ Damson မၢၵ်ႇမၢၼ်ႈ။ Lemon မၢၵ်ႇဢိုၼ်။ Lemon မၢၵ်ႇဢိုၼ်။ Persimmon မၢၵ်ႇၽိူဝ်းသိမ်ႇ။ Persimmon မၢၵ်ႇၽိူဝ်းသိမ်ႇ။ Do you eat gooseberries? ၸွင်ႇသူၵိၼ်မၢၵ်ႇၶၢမ်ႁိုဝ်၊ မၢၵ်ႇၶၢမ်ႁိုဝ်။ Yes, we do. ႁဝ်းၵိၼ်ဢိူဝ်ႈ။ No, we don't. ႁဝ်းဢမ်ႇၵိၼ်။ Would you like some passion fruits? ၸွင်ႇသူၶႂ်ႈလႆႈမၢၵ်ႇမူင်ႈၶိူဝ်းၵမ်ႈၽွင်ႈႁိုဝ်။ Yes, we would. ၶႂ်ႈလႆႈဢိူဝ်ႈ။ No, we wouldn't. ဢမ်ႇၶႂ်ႈလႆႈ။ Do you think mangosteen is good for health? ၸွင်ႇမႂ်းဝူၼ်ႉဝႃႈ မၢၵ်ႇမႅင်းၵတ်ႉၼႆႉ ၶႅမ်ႉတွၼ်ႈတႃႇပၢႆးယူႇလီႁိုဝ်။ Did you used to eat fig? ၸွင်ႇသူယၢမ်ႈၵိၼ်မၢၵ်ႇၽၵ်းဝႃႈႁိုဝ်။ Yes, I did. ယၢမ်ႈၵိၼ်ဢိူဝ်ႈ။ No, I didn't. ဢမ်ႇယၢမ်ႈၵိၼ်။ Would you like to eat lychee? ၸွင်ႇသူၶႂ်ႈၵိၼ်မၢၵ်ႇလိၼ်ႉၸီႇႁိုဝ်။ Yes, I would. ၶႂ်ႈၵိၼ်ဢိူဝ်ႈ။ No, I wouldn't. ဢမ်ႇၶႂ်ႈၵိၼ်။ I like pineapple juice. ၵဝ်လႆႈၸႂ်ၼမ်ႉမၢၵ်ႇၵဵင်။ I will eat papaya. ၵဝ်တေၵိၼ်မၢၵ်ႇသၢင်းၽေႃး။ My friend will eat pomegranate. ဢူၺ်းၵေႃႉၵဝ်တေၵိၼ်မၢၵ်ႇသၢင်ႈ။ My lover will eat peach. ၵေႃႉႁၵ်ႉၵဝ်တေၵိၼ်မၢၵ်ႇမူၼ်ႇ။ My father eat quince. ပေႃႈၵဝ်ၵိၼ်မၢၵ်ႇပိၼ်း။ My mom is eating dragon fruit. မႄႈၵဝ်ၵိၼ်မၢၵ်ႇႁွၼ်ၼၵႃးဝႆႉယူႇ။ She is drinking lime juice. မၼ်းၼၢင်းဢိုၵ်းသူတ်ႉၼမ်ႉမၢၵ်ႇၽႃးဝႆႉယူႇ။ Your lover eat damson. ၵေႃႉႁၵ်ႉမႂ်းၵိၼ်မၢၵ်ႇမၢၼ်ႈ။ My sweetheart like lemon. ၵေႃႉႁၵ်ႉၵဝ်လႆႈၸႂ်မၢၵ်ႇဢိုၼ်။ Persimmon is my favorite fruit. မၢၵ်ႇမႆႉၽိူဝ်းသိမ်ႇၼႆႉ ပဵၼ်မၢၵ်ႇမႆႉဢၼ်ၵဝ်လႆႈၸႂ်။